ຕ່ກ່ອນ ແຜ່ນດິນພາກອີສານເຄີຍເປັນທະເລມາກ່ອນ. ຫຼັງຈາກກວດພົບແຮ່ເກືອໂບລານ ຈະຢູ່ໃນຊ່ວງຍຸກຈູຣາສິກ 200 ລ້ານປີກ່ອນ. ຄືເຮົາຈະນັບອາຍຸຊ່ວງເກືອທີ່ກຳລັງຕົກຜະລຶກ. ເນື່ອງຈາກການປ່ຽນແປງທາງທໍລະນີວິທະຍາ ທຳໃຫ້ເກີດການຍົກຕົວຂອງແຜ່ນທະວີບ ຈຶ່ງເກີດເປັນທີ່ລຸ່ມໆດອນໆ. ນ້ຳທະເລສ່ວນໜຶ່ງຈຶ່ງໄດ້ກັກເກັບໄວ້ ເກີດເປັນສອງແອ່ງ, ແອ່ງທີໜຶ່ງ ແອ່ງສະກົນນະຄອນ, ແອ່ງທີສອງ ແອ່ງໂຄລາດ, ຮຽກວ່າທະເລສາບໂບລານ. ເມື່ອການເວລາຜ່ານໄປ, ແຜ່ນດິນກໍຄ່ອຍໆຍົກຕົວສູງຂຶ້ນ, ນ້ຳທະເລເລີ່ມລະເຫີຍ ແລ້ວຕົກຜະລຶກເປັນເກືອ. ເມື່ອເວລາຜ່ານໄປ 200 ລ້ານປີກ່ອນ, ຄາດວ່າສອງແອ່ງນີ້ມີຄວາມເຂັ້ມຂຸ້ນຂອງເກືອສູງມາກ. ຫຼັກຖານນີ້ອາດເປັນກຸນແຈສຳຄັນໄຂເຫດການທີ່ເກີດຂຶ້ນໃນອະດີດ.